ອາຫານຕາຍອະຮ່ອຍຈັງຫູ້ ແກງໄຕປາໝໍ້ນີ້ ຮ່ອຍແຮງພີ່ນ້ອງ. ເປັນຈັ່ງໃດພີ່ນ້ອງ ສຳນຽງເລີ່ມໄດ້ແລ້ວບໍ່? ເພາະວ່າກິນແກງໄຕປາດຸແຮງເນາະ ສຳນຽງມັນກະຊິໄປທາງເຂົາແລ້ວລະ. ເຈ້ຕາຍເພິ່ນຂໍມາວ່າເຮັດແກງໄຕປາໃຫ້ກິນອີກແດ່ ເຮັດຊຸດນັ້ນຄືຈັ່ງແຊບດີ ກະເລີຍຈັດໃຫ້ເພິ່ນໄປມື້ນີ້. ວິທີການເຮັດກະບໍ່ໄດ້ຫຍຸ້ງຍາກອີ່ຫຍັງເນາະພີ່ນ້ອງ ຄັນເຄີຍເຮັດແລ້ວມັນກະບໍ່ໄດ້ຍາກດອກ ມັນຍາກຢ່າງດຽວກະຄືຄວາມຄິດເຮົານີ້ລະ ຄິດວ່າມັນຍາກມັນກະເລີຍຊິຍາກ. ມາບາດນີ້ກັບເຂົ້າມາໃນເລື່ອງແກງໄຕປາເນາະ ໃສ່ພິກແກງ ຂະໝິ້ນ ແລ້ວກະກະປິລົງໄປແລ້ວລຽບຮ້ອຍ ພໍໃຫ້ໝໍ້ມັນເດືອດກະໃສ່ຜັກທີ່ມັນສຸກຍາກທີ່ສຸດເນາະລົງໄປກ່ອນ. ພໍບັກອຶກັບບັກເຂືອມັນເລີ່ມຊິສຸກໄດ້ທີ່ແລ້ວ ເຮົາກະຊິມາປຸງເນາະພີ່ນ້ອງ ກະຊິໃສ່ຊູລົດ ນ້ຳຕານ ແລ້ວກະນ້ຳມະຂາມປຽກ ສ່ຳນີ້ເລີຍ ບໍ່ຕ້ອງປຸງຫຍັງຫຼາຍ. ຊິມລົດຊາດເບິ່ງ ນົວຖືກໃຈດີແລ້ວ ກະຊິໃສ່ປາທູກັບບັກຖົ່ວລົງໄປຕົບທ້າຍເລີຍຈ້າ. ສ່ວນຫຼາຍເຂົາກະຊິກິນກັບເຂົ້າປຸ້ນເນາະພີ່ນ້ອງ ຫຼືວ່າບາງຄົນເຂົາມັກເອົາໄປກິນກັບເຂົ້າຈ້າວຈັ່ງຊັ້ນກະແຊບຄືກັນເດ້. ລົດຊາດແຊບນົວຄືເກົ່າ ບໍ່ຕ້ອງຫ່ວງດອກ ຄັນເຊຟປິວໄດ້ເຮັດນະ. ນີ້ລະຄົນຕົ້ນເລື່ອງ ຊວນໝູ່ເຮັດນີ້ກິນໃຫ້ມັນເບິດສົມກັບຄຶດຢາກແດ່ເດີ. ປາກົບລາວກະໄດ້ບັກຫອຍນາມາກ້ອຍສູ່ກິນນຳເດ້ມື້ນີ້. ມາເດີພີ່ນ້ອງ ມາລົງມືກິນນຳກັນ ແຕ່ວ່າກະຍັງມາບໍ່ທັນຄົບດອກ ເຫຼືອສາວຫົວຫຍອງນ້ອຍກັບແມ່ເພິ່ນ. ພໍແຕ່ມາຮອດກະບໍ່ຢາກລົງຮອດລົດເດ້ນັ້ນ ແມ່ເພິ່ນນະຫິວເຂົ້າບັກຄັກ ລູກເພິ່ນນະບໍ່ຍອມລົງຈາກລົດເລີຍ.